መርሐባ ብኩም ሓይሳም ሙተቅብለትነ፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ። ከሰልፍ ክሉ፣ ርእስ አክባር። እት ምዴርየት አስማጥ መሻረከት ዲብ ዐግሎ ተዕሊም እግል ትትወቀል ተሀደገ ዲቡ። መሕበር ወጠን አዋልድ አንሳት ኤረትርያ ፈርዕ ጀርመን ወራታቱ ጌመመ። እት ምዴርየት ማይ ምኔ መሰል ሰኔት ላቶም ሐረስቶት ልትሰርገል ለህለ ሕፍዘት ዕጨይ ሐምዴ ረክበ። መነዘመት ምጅልስ ቅራን ህጁማት እስራኤል ቃዛ ሳቀቱ። እት ሶርያ እተ ልትረከብ መዐስከር አምሪካ ገብእ ለጸንሐ ህጁማት አተላላ። ሐሽም ቦኮ ሐረም እት ሐልፈያ ሰለስ አምዕል እት ናይጄርያ እበ አጅረዩ ክልኤ ህጁማት እብ ሕዱ 37 ነፈር ቀተለው። ከገድም ሓይሳም ሙተቅብለትነ እተ ርእስ አክባር ጸንሐነ፣ አዜ እት ተፋሲል አክባር። እት ምዴርየት አስማጥ እብ ሰበብ ኢመትከምከም ደገጊትመ ሕድት ለህሌት መሻረከት ዲብ ዐግሎ ተዕሊም እግል ትትወቀል፣ እብ ደረጀት ምዴርየት ልጅነት እንደ ተአሰሰት ልትከደም ክምሰል ሀላ፣ ምን ውሕደት ክዳማት እጅትማዕየት ለትረከበት ሐብሬ አትአመረት። እተ ምዴርየት ምን ረውደት አስክ ምግባይት ደረጀት 32 መአሰሳት ተዕሊም ክም ህለያ ለሐበረ መስኡል ውሕደት አሰይድ ኢብራሂም መሕሙድ፣ ፍንጡር እት እንቱ ነብር ለህለ ሸዐብ እንደ ትከምከመ፣ መትነፈዕ ክዳማት እጅትማዕየት እብ ዓመት ናይላ ፍቱሕ ለህለ በክት ተዕሊም ህዬ እብ ፍንቲት እግል ልግበእ ከዲም ምን አውለውያቱ ክምሰልቱ አብርሀ። መጥመጦሩመ በቃዐት ተዕሊም እግል ልትደቀብ ልትከደም ክም ሀለ ለሸርሐ አሰይድ ኢብራሂም፣ ዲብ እምትሓን ሱሳይ ፈስል ወ12 ፈስል ትትረአ ለጸንሐት ፍገሪት ሕድት እግል ትስኔ፣ እብ ጀህት ሐቴ ዲብ ዐግሎ ተዕሊም ለኢሻርከው አጀኒት እንደ ፈተሽከ እግል ልትረከቦ፣ እብ ጀህት ብዕደት ዮም ዓመት እብ ሕስር ዛይድ ልትከደም ክም ሀለ አፋመ። ክዳማት ዓፍየት እበ ከሴ ቀደም እለ ዲብ ኦሮት በህለት ዲብ አሮተ ወእምበልዳይ ሌጠ መአሰሳት ዓፍየት ክምሰል ዐለየ፣ እትሊ ወክድ እሊ ዲብ ህውሽ ሰልሰይት ነቅጠት ክምሰል ፋተሐት እንደ ሸርሐ፣ ዲበ መጽእ ወክድመ እግል ልትጠወር ጅህድ ክም ሀለ አፍሀመ። አሰይድ ኢብራሂም እት ደንጎበ፣ ለመአሰሰት ክዳማት እጅትማዕየት ለብዕድመ ክም ከረ መዋሰላት፣ ማይ ወእትሳላት ሕስር እንደ ተህየበዩ ልትከደም ክምሰል ሀለ ሸርሐ። መሕበር ወጠኒ አዋልድ አንሳት ኤረትርያ ፈርዕ ጀርመን፣ መማቅርሐት 21 አቅሳም ዲበ ሐደደያሁ፣ ዲብ ዮም 30 ወ29 ኦክቶበር ዲብ መዲነት ማንሃይም እጅትማዕ ወደ። እተ ወራታት ስስ ወርሕ እግል ቀይማ ወዲብ ናይ ስስ ወርሕ እግል ቀይማ ወዲብ ናይ መርሐለት መሀም እግል ልህደጋ ለወደያሁ እጅትማዕ፣ ርኢሰት ፈርዕ አሰይደ ልኡል ተወልዴ ዲበ ቀደመቱ ተቅሪር፣ መሻረከት ሻባት እግል ትደቀብ ልትከደም ክም ሀለ ወፍገሪቱ ለለአትናይት ክምሰልቱ ህዬ አብርሀት። መማቅርሐት እብ ጀህተን፣ ዲብ ሰርገል ወራታት ዲፕሎማሲ ገቢል ወሜድያ መሻረከተን ዛይደት ክምሰል ዐለት እንደ ቀየመያ፣ እትሊ መጃል እሊ ዶረን ክምሰል ለአተርዳ ገለድ በአያ። ሙሽተርከት ዲበ ቀደመው ተቅሪር ሐቆለ ወደያሁ ህድግ፣ ናይለ ተሌ ካልኣይ ሰርሰነት በርናምጅ ሽቅል ኤተነያ። ቆንስል ዓም አሰይድ ክብረአብ ተኸስቴ ወመስኡል ሽኡን ጃልየት ወሸዐብ አሰይድ ካሕሳይ ተወልዴ እብ ጀህቶም፣ ወራታት መሕበር ለሰደ አፍካር ቀደመው። ዲብ አቅሊም ዐንሰበ ዲበ ሐልፈ ስስ ሰለስ ወሬሕ፣ መትናፈዐት ትምባክ ወሰጃይር ዲብ አካናት ሸዐብ እግል ልትሸነክ ለትሰርገለ ወራታት ለጌምም ህድግ ዲብ ዮም 31 ኦክቶበር እት ከረን ገብአ። እተ መስኡሊን አቅሳም አቅሊም፣ ሙደራእ ምዴርያት፣ መስኡሊን ዓፍየት ዲብ ምዴርያት፣ መስኡሊን መሓብር ወጠን ወሜርሐት ድያነት ለሐድረዉ ጌማም፣ ሙዲር ዓም ክዳማት እጅትማዕየት ኮሎኔል ተስፋጽዮን ግርማይ እተ አስመዐ ከሊመት፣ ናይ ዓፍየት ወእቅትሳድ መሻክል ትምባክ ወሰጃይር እንደ ተአመረ፣ ዲብ አካናት ሸዐብ እግል ልሸነክ ለገብእ ወራታት ሰእየት ለልህይብ ክምሰልቱ እንደ ሸርሐ፣ ለተትሐዘ ፍገሪት እግል ትትረከብ እብ ሕበር መትአያስ ክምሰል ለአትሐዜ ሐበረ ከሀላ። እተ ጌማም ፈሀም ሸዐብ እግል ልዕቤ፣ ዲብ ለትፈናተ አካናት እበ ተህየበ መሓደራት፣ ፈሀም ሸዐብ ዲብ ዘይድ ክምሰል መጽአ ዲብ ልትሸረሕ፣ እብ ደረጃቱ ዲበ ልትሐዜ እግል ልትባጻሕ፣ ዲብ ሸባብ ተቅይር ጠቢዐት እግል ልምጸእ አትፋዝዖት ወእግል ልትደቀብ ዲብ መፍሀመት ባጽሐ ከሀላ። ሙሽተርከት ዲብ ከብቴ ሸዐብ ወመትአሰሳት ሸዐብ በህለት መአሰሳት ሃይበት ክዳማት፣ ጀዛ ወፈዓልየቱ፣ አደቀቦት ልጅነት ፈንየት፣ መራቀበት ዝበ ትምባክ ወሰጃይር ወአፍረዮት ትምባክ ዲብ ጀራዲን እበ ከስስ ሐቆለ ወደው ህድግ፣ ለገብአ አትፋዝዖት ናይ ሕበር እግል ልግበእ፣ ለልትዐለቅ ፖስተራት ሐቴ ልእከት ወጽበጥ ለቡ እግል ልግበእ፣ ወቀደም ጀዛ ፈሀም እግል ልዕቤ እበ ትወቀለት እግል ልሸቀ ለልብል ረአይ ቀደመው። ሙዲር ዓም አቅሳም እዳረት ወማልየት ኮሎኔል ክብሮም ምን ረአዮ እተ ቀደመ ከሊመት፣ ለወራታት እት ሐቴ ኢነት ለትትሸነክ ክምሰል ኢኮን እንዴ ሸርሐ፣ ዲባ ሐልፋ ሰለስ ወሬሕ ለትሰርገለ፣ ዲባ መጽእ ወክድ ለሔሰ ሽቅል እግል ልትሰርገል ክምሰል ልትቀደር መንገአት ክምሰል ፈትሐ ወእግል ለአተላሌ ክምሰልቱ ህዬ አትፋቀደ። ዲብ ምዴርየት ማይ ምኔ እዳረት ደዋይሕ ሽምተምቦሰ፣ እብ መሰል ሰኔት ላቶም ሐረስቶት ልትሰርገል ለሀለ ወራታት ሸትል ወሕፍዘት ዕጨይ እብ ሰብ ምህነት ሐምዴ ረክበ። እት ዐድ ውርጢ ወድ 68 ሰነት አሰይድ ክፍሌ ፍስሐ፣ እብ መባደረት ኖሱ ሐድ 5 ሄክታር እንዴ ቃትረ ለለትሐዘ ወራታት ሕፍዘት ማይ ወትርበት ሰበት ሰርገለ እቱ ለትፈናተ ዕጨይ ወሸትል እት ደረጀት ሰኔት ክምሰል ልትረከብ ወደሐ። እተ ዐድ በህለት እተ ዐድ ሰሬንታመ ወድ 72 ሰነት አሰይድ ጎይትኦም ሀብቴ ሐድ 5 ሄክታር እንዴ ሐዝዐ ድዋራት ጋምል ካልቅ ልትረከብ ህለ። ለመሰል ሰኔት ላቶም ሐረስቶት እተ ሀበው አራእ በረ እብ መስኡልየት ለኢለአገርሶ አንፋር እት ጽልመት ለገብእ ሰሪት ዕጨይ ሕገግ ልግበእ ዲቡ ትፋነው። ወራታት ናይለ ሐረስቶት እበ ከስስ መስኡል ሐርስ እተ ምዴርየት ማይ ምኔ በህለት አሰይድ ያሬድ ሀብተገርጊሽ እግላ ነስአወ መባደረት ዲብ ለሐምድ ብዕዳም ሐረስቶት አሰሮም እግል ልትለው ትፋነ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሀይሌ ተወልደብርሃን፣ ዲብ ዮም 30 ኦክቶበር እግል ደረሰ መድረሰት ሐርስ ወቴክኒክ ሐጋት ዲበ ወደዩ ሰምናር፣ ራክባሙ ለህሎ አብካት እብ ዋጅብ እንዴ ትነፈዐው ቡ መትጃግረት እግል ልግብኦ ትፋነ። ደረሰ እብ ፍዕል ወነዘር ከሱቡ ለህለው ክዳማት ተዕሊም እብ ለሀ አግደ ህዬ ሙስተቅበል ባርህ ናይ ሸባብ ወጠን እግል ልትአከድ ክምሰልቱ ለሐበረ አሰይድ ሀይሌ፣ እሊ እንዴ ፈህመው፣ ህሞም ዲብ ድራሰቶም እግል ሊደው ወእግለ ተሌ ጂል መሰል ሰኔት እግል ልግብኦ ወሰዋልፍ ሙጅተማዕ እግል ልሕፈዞ አትፋቀደ። እተ ሰሚናር ሓድረት ሓለት ወጠን ወሄራር በራምጃት ዐማር በከስስመ ተሀደገ። መስኡል መሕበር ወጠን ሸባብ ወደረሰ ኤሪትርያ ፈርዕ አቅሊም ዐንሰበ ሻብ አዛዚ በረኸተአብ እብ ጀህቱ፣ ደረሰ መድረሰት ፈንየት ሐርስ ወቴክኒክ ሐጋት ምን ተጃርብ ዲብ ልትባደሎ፣ ደረጀት በቃዓቶም እግል ለአዚዶ እግል ልክደሞ ትላከ። መድረሰት ሐርስ ቴክኒክ ሐጋት እትሊ ወክድ እሊ፣ 110 አንሳት ለብእቶም፣ 255 ደረሰ እንዴ ትከበተት፣ ናይ አወለይት ወከልአይት ሰነት ድራሰት ተህይብ ህሌት። እት ምዴርየት ባርባ ዶር ፖሊስ መዕያ፣ እት ዳፍዖት ጀራይም ወአክጠኣት እግል አደቀቦት ለአመመ ህድግ፣ ምን ዮም 23 እስክ 29 ኦክቶበር እት 17 እዳራት ደዋይሕ ሰርገለ። ቃእድ መርከዝ ፖሊስ አሰይድ ብእምነት ክብሮም፣ ሀደፍ ወመሃም ፖሊስ መዕያ ሐቆ ለወደሐ፣ እት ዮም 28 እዳራት ደዋይሕ ወ82 ዐዶታት አንፋር ፖሊስ መዕያ ሰበት ህለው፣ ስካን ምን ህመለ እንዴ ነጀው መዓወነቶም እግል ለአዚዶ ትላከ። ወኪል መክተብ ጀብሀት ሸዕብየት እግል ዲሞቅራጥየት ወዐዳለት እተ ምዴርየት አሰይድ በሀበሎም አብርሀ፣ ሰዋልፍ ሙጅተማዕና ጀራይም ወአክጠኣት ዳፍዖት ዶር ዐቢ ሰበት ቡ፣ እት ዋጅብ በህለት እብ ዋጅብ እግል ልትሐሸም ወእት አግማም ሐዲስ እግል ልትዐዴ ዓይላት እብ መትሐሳር እግል ልክደማ እቱ ትፋነ። መሻርከት እብ ተረቶም፣ እት ደቀ ጽንዓ መርከዝ ፖሊስ እግል ልትካሰት፣ መዓወነት ሸዐብ ምስል ፖሊስ መዕያ እግል ትዚድ፣ ክምሰልሁመ ስነት ሰብ ለኢባጽሐው እቶም ከምረት ለለአዘቡ ምስዳር እግል ትትነሰእ እቶም ለልብል ወብዕድ አራእ ሓለፈው። አንፋር መትነዛም ሸባባት ሸቀለ መሕበር ወጠን ሸባብ ወደረሰ ኤሪትርያ አቅሊም ምግብ፣ 21,000 ናቅፋ እንዴ አፍገረው፣ ዲብ ምዴርያት በሪክ ወጋላ ነፍሒ እግለ ህለያ ሰቡዕ ዓይላት ሹሀዳ ግድዓት ሀበው ከህለው። መስኡለት ፈርዕ ውዛረት ዐመል ወመንገፎ እጅትማዕየት አቅሊም ምግብ አሰይደ ጅምዐ እብራሂም እተ አስመዐተ ከሊመት፣ ለሰዳየት እግል ክል ዓይለት 3,000 ናቅፋ ክምሰል ተህየበት እንዴ ሐበረት፣ እሊ ውዳይ ስን ብዕዳም እግል ልትለው ትፋኔት። ሙዲር ምዴርየት በሪክ አሰይድ ተስፉ ፍስሐጽዮን፣ ሙዲር ምዴርየት ጋላ ነፍሒ አሰይድ መሐሪ ዮሐንስ እብ ጀህቶም፣ እብ መትነዛም ሸቀለ ሸባባት አቅሊም ምግብ ለትነሰአት መባደረት ሐመደው። ሓይሳም ሙተቅብለትነ፣ አክባር ቀበት ዐድ ዲብ እሊ እንዴ አትመምነ፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ፣ እስራኤል ዲብ ቃዛ። እስራኤል እት ረአስ አህዳፍ መደኒ መንጠቀት ቃዛ ተአጀሪ ለህሌት ህጁም ምን ጀራይም ሐርብ ክምሰል ኢልትፈንቴ ሙነዘመት ምጅልስ ቅራን ሸርሐት። እት መዐስከር መትሸዕትረት ወመአሰሳት ዓፍየት ለገብአ አርወሐት ብዝሓም መደኒን ለአፍና ህጁም እብ አዚም እግል ልትሐለፍ ክምሰል ኢወጅቡ ለመነዘመት ሕብርት ህሌት። እስራኤል ምን መአንበት ሳምን ናይለ ሐልፈ ወርሕ ኦክቶበር ትወድዩ ለህሌት ህጁማት ዝያድ 3500 አጀኒት ክምሰል ቀተለው ለሐበረት ለመነዘመት፣ መንጠቀት ቃዛ እግል አጀኒት አቅብር ጋብአት ክምሰል ህሌት ቀደም እላ ክምሰል ሸርሐት ህዬ ለልትፈቀድ ቱ። ምናተ፣ ሙነዘመት ምጅልስ ቅራን እግል እስራኤል ምን ሰቂቅ ወኬን ምስዳር ናስአት እተ ሰበት ይህሌት ብዝሓም ጀሀት ሻርሖ ዐለው። እሊ ክእነ እት ህለ፣ ብዝሓት ድወል ላቲን አምሪካ፣ እግለ እስራኤል ትወድዩ ለህሌት ህጁማት እንደ ዓረደያመ እንደ ትቃወመያ፣ ዕላቀት ዲፕሎማስየት እግል ልብተካ እንቡተት ህለያ። ቦሊቭያ፣ እት ዮም 31 ኦክቶበር፣ ምስል እስራኤል ለዐለት እለ ዕላቀት ዲፕሎማስየት በትከት ከሌት። ኮሎምብያ ወቺለ ህዬ ሱፋራእን ሰሕበት ህለያ። ለህጁማት እግል ልብጠር ትትላከ ለጸንሐት ኡርዱንመ፣ ሰፊራ ምን እስራኤል ክምሰል አፍገረት ልትሸረሕ ሀላ። እሊ እግል ሐድ ወርሕ ለአተላለ ወአራውሕ ሐድ 10,000 ፈለስጢኒን ለፈነው ዲቡ ህጁማት፣ ምን ክለ ለዓለም አትዓገቦት ሳድፉ ክምሰል ሀላ ተቃሪር ለአፍህም። ሱርያ። ሱርያ እተ ልትረከብ መዐስከር ዐስከርየት አምሪካ ገብእ ለጸንሐ ህጁማት፣ እት ዮም 1 በህለት ኖቨምበር ክምሰል አተላለ ለትረከበት ሐብሬ ተአፍህም። እበ እት ግብለታይ ምፍጋር ጸሓይ ሱርያ ለጀረ ህጁም ሰዋሪክ፣ እተ መዐስከር እት ሙምተለካት ደማር ክምሰል ጀረ ልትሸረሕ ሀላ። እተ ሐልፈየ አምዒላት ቅሩብ እተ መዐስከር እበ ጀረ ሕድ ለሸብህ ሐደስመ፣ እት ሙምተለካት ደማር ክምሰል ጀረ ለልትዘከር ቱ። እሊ ህጁማት ትሉሉይ አተላላይ ናይለ ድድ አሜሪከ እት ሱርያ ገብእ ለጸንሐ አትዓገቦት ክምሰልቱ፣ ሙተቅብለት ናይለ ድወር ለአፍህሞ። ሸዐብ ወሕኩመት ሱርያ፣ ዴሽ አሜሪከ ምን ዐዶም እግል ልፍገር ለጠልብ ሊካታት አስክ እለ እዝን ጽምት ራክብ ክምሰል ሀለ ልትሸረሕ። አምሪከ፣ እተ ብትሮል ርዙቅ ላቱ ቅብለታይ ክፋል ሱርያ ዝያድ 2500 ዐስከሪ ፋረት ክምሰል ህሌት ለሸርሐው ተቃሪር፣ ሀደፍ ናይላ ፊራሮ ዘሚት አርዛቅ ክምሰልቱ ለአፍህሞ። እት ዕራቅመ ሕድ ለሸብህ ፊራሮ ትወዴ ለህሌት አምሪከ፣ እግለ ፊራሮ ለልትቃወም መዓረዳት ማጽአ ክምሰል ሀላ ልትሸረሕ። ናይ አክር ምን ናይጄርያ። ሐሽም ቦኮ ሐረም እተ ሐልፈያ ሰለስ አምዕል እት ናይጄርያ እበ አጅረዩ ክልኤ ህጁም እብ ሕዱ 37 ነፈር ክምሰል ቀተለው ዔማታት አክባር ሸርሐ። እበ እት ቅብለተ ምፍጋር ጸሓይ ናይለ ዐድ እተ ልትረከብ ክልኤ ዐዶታት ለጀረ ህጁም ዐስሮታት ክምሰል ተሓከረው ወእት ሙምተለካትመ መደረት ክምሰል ጀሬት ሰብ መዝ ናይጄርያ ሕቡራም ህለው። ቦኮ ሐረም ምን ሰነት 2009 እተ ድዋራት እበ ለአጀርዩ ለህለ ህጁማት እርሃብ ዝያድ 35,000 ነፈር ልትቀተሎ እት ህለው፣ ዝያድ 2 ሚልዮን ህዬ ክምሰል ሸዕተረው ተቃሪር ለአፍህም። እብ ሰበብ እሊ መዋዲት እርሃብ ቅብለታይ ናይጄርያ እት ድቁብ መሻክል አምን ክሩይ ክምሰል ህለ፣ ምስለ ድዋራት ዕላቀት ቅርብት ለቦም ሙተቅብለት ሸርሐው። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን እንቀድም እግልኩም። እት ምዴርየት አስማጥ መሻረከት ዲብ ዐግሎ ተዕሊም እግል ትትወቀል ተሀደገ ዲቡ። መሕበር ወጠኒ አዋልድ አንሳት ኤረትርያ ፈርዕ ጀርመን ወራታቱ ጌመመ። እት ምዴርየት ማይ መኔ እብ መሰል ሰኔት ላቶም ሐረስቶት ልሰርገል ለህለ ሕፍዘት ዕጨይ ሐምዴ ረክበ። ሙነዘመት ምጅልስ ቅራን ህጁማት እስራኤል ቃዛ ሰቀቱ። እት ሱርያ እተ ልትረከብ መዐስከር አምሪካ ገብእ ለጸንሐ ህጁማት አተላለ። ሐሽም ቦኮ ሐራም እተ ሐልፈያ ሰለስ አምዕል እት ናይጄርያ እበ አጅረዩ ክልኤ ህጁም እብ ሕዱ 37 ነፈር ትቀተለው። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ እታም።